कोटी माणिकर पेड़ी कला काईच बाहुड़ी आसीब बोली सज होच मार पणते तुमे बांधी हेच आर वर्ष आसवाकू कथा देउच गुंडीचा आखिरु सते निद उड़ीची धनमणि बाहुड़ी बेल हेउची हाँ बेल हेउची पाटिरे पण तो जाकी लुह ढालुची पाटिरे पण तो जाकी लुह ढालुची नाही आउ नंदी घोष सिंह दुआरे दक्षिणी मोड़ होई से नाक चणारे सकाळु खेचुड़ी अन्न खाइची धन सरिलाणी कालियार मंगलार्पण सेनापटा बांधी धन सज हेलाणी छाती रे पत्थर रखी देवी मेलाणी आहा देवी मेलाणी देहरु पराण मोर छाड़ी गलाणी देहरु पराण मोर छाड़ी गलाणी लेउटा चकुली खाई जीबुरे सुना आर बरस को निश्चय आसीबु सिना पाख छाड़ाकू जमा हेउनी मन भूलिबुनी माँ को मो कालिया जन दही टिके खुआईबी करी जतन दूरे जीवरे जेते बाधा विपन्न जेते बाधा विपन्न देखी चाही जीवु मोर रंक रतन देखी चाही जीवु मोर रंक रतन गुंडीचा मंडपे एक कोणरे थाई कांदुछंती माता जी लुह गड़े भावरे बंधा से कला काई चमाड़ी मार रंकुणी धन दुखी संभाली जन्म माटी को केबे पासरी नाही केते कहा ठारू कथा सुनीची सेही आहा सुनीची सेही माँ थिले सबु अच्छी कालिया पाई माँ थिले सबु अच्छी कालिया पाई आदि ठारू रोष घर खाली पड़िबो चुली रे बिलेई सते डेई बुलिबो खाइबार पुओ मोर बाहुड़ी जीव आर बरस पर्यंत मन कांदिबो बरसटे लागे मते जुगटे परी पुओ पुओ कही खाली हेबी मुघारी आहा हेबी मुघारी कोहरे छाती मोहर जाउची चिरी कोहरे छाती मोहर जाउची चिरी जेउ गर्भगृहे कहा प्रवेश नाही जमवायु देव तांकु आदेश नाही सेई कला दियो आजी दांडे आसीची केते कहा ठारू गाली खाने शुणीची माँ पाखे माँ मन किणी नेउची प्रेमिकार हृदय को बांधी रखिची आहा बांधी रखिची
ଘରଣୀ ଆଗରେ ପୁଣି କାନ ଧରୁଛି, ଘରଣୀ ଆଗରେ ପୁଣି କାନ ଧରୁଛି। ବିଚିତ୍ରତା ଲୀଳା ପୁଣି ବିଚିତ୍ର ଢଙ୍ଗ, ଆଖିକୁ ମୋହିତ କରେ ତାର ଶ୍ରୀଅଙ୍ଗ। ଶ୍ରୀପାଦ ଛୁଇଁବ ଆଜି ଆକାଶ ମେଘ, ମଣିମା ଡାକରେ କମ୍ପେ ଚଉଦିଗ। ବାହୁଡ଼ା ବ୍ରହ୍ମଙ୍କ ଆଜି ଫେରିବା ଦିନ, ପ୍ରଭୁଙ୍କ ହୃଦୟ ସତେ ଖେଳେ କମ୍ପନ, ସତେ ଖେଳେ କମ୍ପନ। ଫେରିବାକୁ ଜମା କିବା ନଥିଲା ମନ, ଫେରିବାକୁ ଜମା କିବା ନଥିଲା ମନ। ପ୍ରଥମରେ ସୁଦର୍ଶନ ଦ୍ୱିତୀୟ ଭ୍ରାତା, ତାପରେ ସୁଭଦ୍ରା ପରେ ଜଗତ ପିତା। ରସ ଉଦ୍ଦୀପକ ଗୀତ ଡାହୁକ ଗାଏ, ଘୁଁ ଘୁଁ କରି ରଥ ଗଡ଼ୁଛି ଥାଏ। ବାଟରେ ମାଉସୀ ତାର ଚାହିଁ ବସିଛି, ପାଉଁଶିଆ ପୋଡ଼ ପିଠା ଖଣ୍ଡେ ରଖିଛି, ଆହା ଖଣ୍ଡେ ରଖିଛି। ଧନ ମୋର ଏତେ ଦିନେ ଦେଖା ଦେଇଛି, ପିଠା ଖଣ୍ଡେ ନ ଖୁଆଇ କିଏ ଛାଡ଼ୁଛି। ଚାରିଆଡ଼େ ମଣି ମାଙ୍କ ଡାକ ପଡ଼ୁଛି, ଭକତଙ୍କ ଭିଡ଼ ଯେତେ ଲାଗି ରହିଛି। ଘଣ୍ଟକର ତାଳି ଗୋଟି ପୁଅର ନାଚ, ଚକା ନୟନରେ ଦେଖେ କଳା କାଇଚ। କିଏ ବାଡ଼ି ନଡ଼ିଆକୁ ବୋହି ଆଣିଛି, କିଏ ତୁଳସୀର ଭାର କାନ୍ଧେ ନେଉଛି, ଆହା କାନ୍ଧେ ନେଉଛି। କିଏ ଭକତିର ସୁଧା ଲୁହ ଢାଳୁଛି, କିଏ ଭକତିର ସୁଧା ଲୁହ ଢାଳୁଛି। ଶ୍ରୀମନ୍ଦିର ନେତ ତେଣେ ଗାଉଛି ଗୀତ, ଆସୁଛନ୍ତି ମହାବାହୁ ବ୍ରହ୍ମାଣ୍ଡନାଥ। ବାଇଶି ପାହାଚ ଆଜି ପତାଏ ଛାତି, ଦର୍ଶନ ଦେବେ ଏବେ ତିନି ମୂରତି। ଚାହାଣୀ ମଣ୍ଡପେ ଥାଇ ଲକ୍ଷ୍ମୀ ଘରଣୀ, ଅଭିମାନ ଭରା କଟାକ୍ଷର ଚାହାଣୀ, କଟାକ୍ଷର ଚାହାଣୀ। କହୁଥାନ୍ତି ଆସିଲେ ମୋ ହୃଦୟମଣି, କହୁଥାନ୍ତି ଆସିଲେ ମୋ ହୃଦୟମଣି। ନନ୍ଦିଘୋଷ ଆଡ଼େ ଦେଖି ଜଗତ ରାଣୀ, ପାଲିଙ୍କିରେ ବସି ଯିବେ ଜଗ ଜନନୀ। ଅଧରମାଳାକୁ ଦେବେ ପ୍ରଭୁ ତାହାଙ୍କୁ, ରାଗ ଚଢ଼ିଯିବ ଏବେ ମହାଲକ୍ଷ୍ମୀଙ୍କୁ। ରୁଷନା ଘରଣୀ ଲକ୍ଷ୍ମୀ ଅନ୍ନଦାୟିନୀ, ତୁମ ବିନା ମନ ମୋର ଜମା ଲାଗିନି, ମନ ଜମା ଲାଗିନି। ତୁମ ହାତ ରନ୍ଧା ମତେ ବ୍ୟସ୍ତ କଲାଣି, ତୁମ ହାତ ରନ୍ଧା ମତେ ବ୍ୟସ୍ତ କଲାଣି।
ମା ପରା ପଠେଇଛି ମୋ ହାତେ ଦହି, ନିଅ ଖାଇଦିଅ ଟିକେ ଚିଡ଼ୁଚ କାହିଁ। ରାଗରେ ଜଳିବେ ଲକ୍ଷ୍ମୀ କମଳା ମାତା, ପ୍ରଭୁଙ୍କର ଗଲା ନାହିଁ ଚିକଣ କଥା। ରଥ ଚାରିପଟେ ଲକ୍ଷ୍ମୀ ବୁଲି ଆସିଲେ, ଗଜପତି ରାଜା ଆଗେ ସବୁ କହିଲେ, ଆହା ସବୁ କହିଲେ। ପ୍ରଭୁଙ୍କର ନାମେ ଅଭିଯୋଗ କରିଲେ, ପ୍ରଭୁଙ୍କର ନାମେ ଅଭିଯୋଗ କରିଲେ। ଗଜପତିଙ୍କର ଦ୍ୱାରା ହେଲା ମିଳନ, ଏକାକାର ହେଲା ଏବେ ଚାରି ନୟନ। ଏ ଦିବ୍ୟ ଦୃଶ୍ୟକୁ ଦେଖି ସାରା ଜଗତ, ଧର୍ମ ଅର୍ଥ କାମ ମୁଖ୍ୟ କରଇ ପ୍ରାପ୍ତ। ଲକ୍ଷ୍ମୀ ନାରାୟଣଙ୍କର ସରିଲା କଳି, ବାହୁଡ଼ା ପରବେ ପ୍ରଭୁ ଆସିଲେ ଫେରି, ପ୍ରଭୁ ଆସିଲେ ଫେରି। ସତ୍ୟ ବା କୋଟି ଚାନ୍ଦ ଯାଇଛି ମିଳି, ସତ୍ୟ ବା କୋଟି ଚାନ୍ଦ ଯାଇଛି ମିଳି।